ଆରେ ମମତା ମୋର ରାଗ ମାମୁ, ମମତା ମୋର ନା। ଆରେ ମମତା ମୋର ରାଗ ପିଲା ମମତା। ଆଗୋ ମାମୁ, ତୁମେ ତ ପିଲା କାଣା ଲେଖାନ ହେଇଯାଉଛ ଗୋ। ହେଲେ ହେଲା ବଲ ମା। ଏନ୍ତା କା? ନହେଲେ ଦୁହର। ଆରେ ମମତା ମୋର ରାଗ ପିଲା, ମମତା ମୋର ନା। ଓହୋ। ମାମୁ ଗୋ। ଆରେ ମମତା ମୋର ରାଗ ପିଲା, ମମତା ମୋର ନା। ମମତା ମୋର ରାଗ ପିଲା, ମମତା ମୋର ନା। ମଲା। ହେ ମାମୁ। ଆ ଲେଖି ରଖିଥ ଗୋ ମାମୁ ହରିପୁର ଗାଁ ଗୋ, ଆମର ହରିପୁର ଗାଁ। ଆ ଲେଖି ରଖିଥ ଗୋ ମାମୁ ହରିପୁର ଗାଁ ଗୋ, ଆମର ହରିପୁର ଗାଁ। ଆରେ ମମତା ମୋର ନା ଗୋ ମାମୁ, ମମତା ମୋର ନା। ଏ ମମତା ମୋର ନା ଗୋ ପିଲା, ମମତା ମୋର ନା। ହେ, ହେ, ହେ। ମଲା, ଢୁକି ଯା। ତାର ମାର ଘଇତା ହଉଛେ ଗଜା ବୈଶାର। ମାମୁ ଗୋ। ଟାଟା ଯାଉଁ, ଟାଟା ଯାଉଁ, ଟାଟା ଯାଉଁ ବୋଲଛେ। ହେ ପିଲା। ଆ ଲେଖି ରଖିଥ ଗୋ ମାମୁ ହରିପୁର ଗାଁ ଗୋ, ଆମର ହରିପୁର ଗାଁ। ଲେଖି ରଖିଥ ଗୋ ମାମୁ ହରିପୁର ଗାଁ ଗୋ, ଆମର ହରିପୁର ଗାଁ। ଏ ମାଝାଉଟି ବୁର ଲଟି, ମାଝାଉଟି ବୁର ଲଟି ବିରହି ପତର ଚିରେ। ସତେ। ତୋର ବନ୍ଦନା ଲୁଗା ଚିରି ଦେଇଛୁ ଚିଙ୍ଗିରି ଗିରି ଗିରି। ଛିସ୍ ରେ। ଏ ହେ। ଏ ଦୁଲୁ ଦୁଲୁ ଦୁଲୁକି ଗଲା। ଏ ଦୁଲୁ ଦୁଲୁ ଦୁଲୁକି ଗଲା। ଛିସ୍ ରେ। ତିନିଟା ମାଖନା ଚାରିଟା ପିଲା। ମୋର୍ ନାଁ ହଉଛେ ଦିଲୀପ ପିଲା। ଠିକ୍ ଗୋ। ଏ, ବାଲ ତରାଛି ରେ ଧନ ଗାଲ ତରାଛି। ହେ, ହେ। ତୋର୍ ନଜର ଛାଡ଼ି କରି ହଏ ଗୋ ଦୂତୀ। କାଁ ହେଲା ଗୋ? ଲାଇନ ମରା ହେସି ଗୋ। ଲାଇନ ଯେଭେ ମାରବ, କରେଣ୍ଟ ଲାଗଲେ ମରିଯିବ ଛତକା ହେ। ଆରେ ଲାଇନ ବୋଲେ ଖାଲି ଲାଇନ ମାରି ଜାନଛୁ? ଆଗୋ ତୁମର ଗାଁ କେ ପିଲା ଯେନ୍ ଲାଇନ ମାରି ଆଇଛନ୍, ଇନେ ଲାଇନ ଲାଗଲେ ଯଦି ମରି ମୁରା ଗଲେ ବୋଲେ ତୁମକୁ ଥାନା ବାଲା ଆସି ବାନ୍ଧି ନେବା ପିଲା। ନାଇଁ ମା, ଲାଇନ ନାଇଁ ମାରବୁ। ଏଁ? ତୁମେ ଆଏକ୍ ମାରବ ବୋଲେ ବଞ୍ଚି ପାରବ, ହେଲେ ଲାଇନ ମାରିଲେ କରେଣ୍ଟ ମାରବା। ହେଟା କହୁଛେ, ଭାଇ ମାନେ ପଲେଇ ଯାଉଛନ୍ ହାଡ଼େ ଦେଖୁଛୁ କି? ହେନ୍ତା କାଏଁ? Double meaning. ଆଗୋ ମାମୁ, ହେ ଡବଲ ନାଇଁ ଲଗାବ ପିଲା। ଖରାପ ହବା। ଖରାପ ହବା। ଏ ମା, ସାମାନ ଭଲ ଅଛେ ତ? ହଏ ଗୋ। ହଁ, ସାମାନ ଖରାପ ହେଇଯିବା। ହେତ୍କି ବେଲେ ଇଏ କାଁ ବୋଲବା? କାଁ ବୋଲୁଛେ? ପିଲା, ପିଲା। ହେ, ହେ। କି ନା ଯାହା ଜାମ ଫୁଟା, ଜାମ ଫୁଟା, କିନ୍ଦ୍ରି କିନ୍ଦ୍ରି ଛୁଆ ଫୁଟା, କିନ୍ଦ୍ରି କିନ୍ଦ୍ରି ଛୁଆ ଫୁଟା ବୋଲବା। ବା, କେତେ ଗୁଡ଼ା ଅଣ୍ଡା ଜଗେଇଛେ ଗୋ? ଏ ମା, ଯେ ଫୁଟାବା ସେ ସିନେ କହବା। ହେନ୍ତା କାଏଁ? ହଁ। ହଏ, କହିଦଉ ତ ଭାଇ, ମୁଇଁ ଶୁନୁଛେଁ। ଶୁନୁ ତ ମୋର୍ ବହେନ ମାନେ କହିଦେବା ତାକରଟା। ବା, ଇଏ କହ, ମୁଇଁ ନାଇଁ କହେ। ଖୁଲ ଖୁଲ ମୁଲ ମୁଲ ଦେଖୁଛେ କି ନା ମୋର୍ ବହେନ ମାନକୁ। ଏ ହେ। ମୁଲେ ନାଇଁ ଫୁଟଲା। ତୁମର ମନ ପାଇଲା? ଫର୍ଛା ଘୁଲେଇ ଗଲା ତାକର ଅଣ୍ଡା, ମୁଲେ ମୁଲେ ଗୁଟେ ବି ଚିଆଁ ନାଇଁ ଫୁଟଲା। ନାଇଁ ଫୁଟେ। ନାଇଁ ଫୁଟଲା ବୁଆ। ପରେ ବାଲଟା ଡିଷ୍ଟର୍ବ ହେଇଯିବା। ଆର ପାର କେନ୍ତା ହେବା? ହେବା କି ନା ହୁଏ? ଏ, ହେଲେ ସାମାନ ଖରାପ କରିଦେବା। ଏ ହେ! କିନା ଯା ଜାମ ଫୁଟା, ଜାମ ଫୁଟା, କିନ୍ଦ୍ରି କିନ୍ଦ୍ରି ଛୁଆ ଫୁଟା, କିନ୍ଦ୍ରି କିନ୍ଦ୍ରି ଛୁଆ ଫୁଟା, କିନ୍ଦ୍ରି କିନ୍ଦ୍ରି ଛୁଆ ଫୁଟା, କିନ୍ଦ୍ରି କିନ୍ଦ୍ରି ଛୁଆ ଫୁଟା, ଛୁଆ ଫୁଟା। ହେଲା କି ନାଇଁ? ହେଲା, ହେଲା ଗୋ ପିଲା। ଭାଇ, ଇହାଦେ ଲାଗେ ନାଇଁ କହବା କେ। ହେତରେ ନାଇଁ ହେଲା ଉତର। ହଁ? ହେଲା ଗୋ, ହେଲା। ଆଗୋ ପିଲା, ଆର୍ କାଁ ହେଇଛେ ଜାନିଛ? ପୋଷ୍ଟ ମୋର ପଲାସ ପାଟ ଗୋ ମାମୁ, ପଞ୍ଚାୟତ ମୁଣ୍ଡି ପଦର। ଥାନା ମୋର ବାଉଁଶୁଣୀ ଗୋ ମାମୁ, ଜିଲ୍ଲା ମୋର ବୌଦ୍ଧ ସହର। ଆଗୋ ମାମୁ, ଲେଖୁଛ କି ଖାଲି ହେନ୍ତା ନ ପଚରାଉଛ ବୋଲୁଛେ? ଏ ମା, ମୋର୍ ସେଇ ସରିଗଲାନ ରେ ମା, ନାଇଁ। ହେନ୍ତା କାଁ? ପୋଷ୍ଟ ମୋର ପଲାସ ପାଟ ଗୋ ମାମୁ, ପଞ୍ଚାୟତ ମୁଣ୍ଡି ପଦର। ଥାନା ମୋର ବାଉଁଶୁଣୀ ଗୋ ପିଲା, ଜିଲ୍ଲା ମୋର ବୌଦ୍ଧ ସହର। ଆର୍ କହିଦେଲି ଖୁଲା ଖୁଲି, କେବେ ତୁମେ ଆଇବ ବୁଲି ଗୋ, କେବେ ତୁମେ ଆଇବ ବୁଲି। ମାମୁ ଗୋ। ହଁ, ବୁଲି ଗଲେ କାଣା ଦେବ? ଆଗୋ ପିଲା, ଯଦି ଆମର ଆଡ଼େ ବୁଲି ଆଇବ, ତୁମକୁ କାଣା ଦେମି ଜାନିଛ? ମା, ହେଟା ବି ନାଇଁ ଜାନବା? ଆଗୋ ବାବା, ଇ ମା ଝୁମରେଇ ହଉଛ କାଏଁ ଗୋ? ଚେତିଛ? ମୋର୍ ମାମୁ ଘରକର୍ ସାଙ୍ଗେ ଆମର୍ ଗାଁକେ ବୁଲି ଆଇବ। ହେନ୍ତା କାଏଁ? ଯେ ଇ ମାମୁ ଘରକର୍ ସାଙ୍ଗେ ବୁଲି ଆଇବ ଗୋ ବାବା, ଯଦି ବୁଲି ଆଇବ କାଣା ଦେମି ଜାନିଛ? ମହୁଲି ମୁହୁଲା ପିସ ଭାଲ୍? ପିସ? ଆର୍ ମହୁଲି ସାଙ୍ଗେ ଦେମି ଗୋ ଚିକେନ ଚାଖନା, ଆର୍ ମହୁଲି ସାଙ୍ଗେ ଦେମି ଗୋ ମଟନ ଚାଖନା। ହେ, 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 ଲେଖି ରଖିଥ ଗୋ ମାମୁ ହରିପୁର ଗାଁ ଗୋ, ମୋର ହରିପୁର ଗାଁ। ଲେଖି ରଖିଥ ଗୋ ମାମୁ ହରିପୁର ଗାଁ ଗୋ, ମୋର ହରିପୁର ଗାଁ। ମମତା ମୋର ନାଁ ଗୋ ପିଲା, ମମତା ମୋର ନାଁ। ମମତା ମୋର ନାଁ ଗୋ ପିଲା, ମମତା ମୋର ନାଁ। ହେ, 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 ଲେଖି ରଖିଥ ଗୋ ମାମୁ ହରିପୁର ଗାଁ ଗୋ, ମୋର ହରିପୁର ଗାଁ। ଲେଖି ରଖିଥ ଗୋ ପିଲା ହରିପୁର ଗାଁ ଗୋ, ମୋର ହରିପୁର ଗାଁ। ଇ ପାଟି ନା ଚୁନିବ ଗତି, ଚୁନିବେ ଇତି ମ୍ୟାନେଜର। ଇ ପାଟି ନା ଚୁନିବ ଗତି, ଚୁନିବ ଗତି ମ୍ୟାନେଜର। ସତେ କାଏଁ? କଣ୍ଟା ଯଦି କରବାର ଅଛେ। ହାୟ, ହାୟ। କଣ୍ଟା ଯଦି କରବାର ଅଛେ। ହାୟ ଗୋ। ସୋନପୁରେ ଆମର ସେଣ୍ଟର। ହଁ, ହଁ। ଏହେ! ପଇସା ପତର ଯତର ହାତର ଚୁରୁକି ରେ। ହରଗୋଲା। ଛି ଗୋ। ପଇସା ପତର ଯତର ହାତର ଚୁରି ପିନ୍ଧିଛୁ ହରଗୋଲା। ହଁ, ହଁ। ଇ ବୟସେ ଝଗଡ଼ା ଥିଲେ ହେଇଯିବା ତ ଢିଲା ମେଲା। ଛି, ନାଇଁ ହେଲା କଥାବାର୍ତ୍ତା କହେସନ୍ ଗୋ, ଯା ବୈଶାର। ମାମୁ ଗୋ, ମୋର୍ ନାଁ କାଁ ହେଲା କି ନାଇଁ ଗୋ ପିଲା? ମା କେନ୍ଟା ଚଲବା ଗୋ? ସେଟା। ମା ସେଟା ବୋଇଲେ କାଁ ଗୋ? ସେ ଭିତରଟା ଗୋ। ଭିତରଟା? ଓ, ବୋଇଲେ ମୋର୍ ଆଧାର କାର୍ଡ ନା ଖୁଜୁଛ କାଏଁ? ହେନ୍ତା ନାଇଁ କହେ ତ ବେଡ଼ା। ଆଗୋ ମାମୁ, ବୋଇଲେ ମୋର୍ ଆଧାର କାର୍ଡ ନା ତୁମକୁ କାଁ ହେଲା ଦରକାର ହେଲା ଏଟା? ହେନ୍ତା ବୋଲଛୁ। ଆଗୋ, ମୋର୍ ଲିଙ୍ଗ ତ କଟି ଯାଇଛେ ପିଲା। ଏ ମା, ହେଥିର୍ ଲାଗି ତ କହ ବୋଲୁଛେଁ। ହେଟା ତ ତାର୍ ଲିଙ୍କ କରାବି ବୋଲୁଛେଁ। ଆଗୋ, ମୋର୍ ଆଧାର କାର୍ଡ ଲିଙ୍କ କଟି ଯାଇଛେ ବୋଲି ମୁଇଁ ନେଇ ପାଇଲି ପିଲା ଇଥର। ମା, ହେ ଲିଙ୍କ କରାମି, ଆଧାର କାର୍ଡ ନମ୍ବରଟା କହିଥା। ଲିଙ୍କ କରବ? ଆର୍ ତୋର୍ ନମ୍ବରଟା ଦେଇଥିବୁ ରାତି ସତେ? ହଁ। ତାହେଲେ କହି ଦଉଛେଁ ଗୋ ମାମୁଁ। ହେଇ। ମାମୁଁ ଗୋ, ହଁ। ମନ ଧ୍ୟାନ ଦେଇକିରି ଶୁଣୁଥିବ। ହଁ, ହଁ। ଆର୍ ଧୀରେ ଧୀରେ କଲେ କଲେ ଯିମା, ଲିଙ୍କ୍ କଲା ବେଲକେ ଇଆଡ଼କେ ସିଆଡ଼କେ ଗଲେ ଭୁଲ ହେଇଯିବା ପିଲା। ହେଇ। ମାମୁଁ ଗୋ, ମାମୁଁ ଗୋ, ମାମୁଁ ଶୁଣ ମନ କରି ସ୍ଥିର। ହେ ମାମୁଁ ଗୋ, ମାମୁଁ ଶୁଣ ମନ କରି ସ୍ଥିର। ଆର୍ କହିଦେବି ମାମୁଁ ସଭା ମଧ୍ୟର, ଆର୍ କହିଦେବି ମାମୁଁ ସଭା ମଧ୍ୟର, ମାମୁଁ ଗୋ, ମାମୁଁ ଶୁଣିବେ ପଣ୍ଡିତ ନର। ମାମୁଁ ଗୋ, ମାମୁଁ ଶୁଣିବେ ସୁଜ୍ଞାନୀ ନର। ଏ ମା, ପରଛା ଖୋଲିକିରି କହ ପୁତ। ହଏ ଗୋ ମାମୁଁ, କହି ଦଉଛେଁ। ମାମୁଁ ଗୋ, ମାମୁଁ ଶୁଣ ମନ କରି ସ୍ଥିର। ମାମୁଁ ଗୋ, ମାମୁଁ ଶୁଣ ମନ କରି ସ୍ଥିର। ମାମୁଁ ଗୋ, ମାମୁଁ ଶୁଣ ମନ କରି ସ୍ଥିର। କହିଦେବି ମାମୁଁ ସଭା ମଧ୍ୟର, କହିଦେବି ମାମୁଁ ସଭା ମଧ୍ୟର। ମାମୁଁ ଗୋ, ମାମୁଁ ଶୁଣିବେ ପଣ୍ଡିତ ନର। ମାମୁଁ ଗୋ, ମାମୁଁ ଶୁଣିବେ ସୁଜ୍ଞାନୀ ନର। ମାମୁଁ ଗୋ। ମାମୁଁ ଗୋ, ମାମୁଁ କହିବି ଥର ଶୁଣ। ମାମୁଁ ଗୋ, ମାମୁଁ କହିବି ଥର ଶୁଣ। ଆର୍ ଦୂତୀ ବାଲି କରି ମୋହର ନାମ, ଦୂତୀ ବାଲି କରି ମୋହର ନାମ। ମାମୁଁ ଗୋ, ମାମୁଁ ହିଙ୍ଗୁଳା ଗ୍ରାମେ ଜନମ। ମାମୁଁ ଗୋ, ମାମୁଁ ହିଙ୍ଗୁଳା ଗ୍ରାମେ ଜନମ। ମାମୁଁ ଗୋ, ଶୁନୁଛ କି ନାଇଁ ଗୋ ପିଲା? ଏ ମା, ଶୁନବାଟା ଶୁନବେ ପୁତ। ମୋର୍ ନାଁ ଗାଁ ସିନା କହିଦେଲି ଗୋ ପିଲା। ହେଲେ ମୋର୍ ବାପା ମା ନାଁ କହିଦଉଛେଁ ଗୋ ମାମୁଁ। ମା, ହେଟା ବି କହ। ହେ ଗୋ। ମାମୁଁ ଗୋ, ମାମୁଁ ସୁରେଶ ଗନ୍ଧର୍ବ ପିତା। ମାମୁଁ ଗୋ, ମାମୁଁ ସୁରେଶ ଗନ୍ଧର୍ବ ପିତା। ହେ ମାମୁଁ ଗୋ, ମାମୁଁ ସୁରେଶ ଗନ୍ଧର୍ବ ପିତା। ହେ ମାମୁଁ ଗୋ, ମାମୁଁ ସୁରେଶ ଗନ୍ଧର୍ବ ପିତା। ସୌଭାଗ୍ୟବତୀ ଗୋ ମୋହର ମାତା, ସୌଭାଗ୍ୟବତୀ ଗୋ ମୋହର ମାତା। ମାମୁଁ ଗୋ, ମାମୁଁ ଭୈରବପତି ନାଁଟା। ମାମୁଁ ଗୋ, ମାମୁଁ ଭୈରବପତି ନାଁଟା। ମାମୁଁ ଗୋ, ଆର୍ ଗୁଟେ କଥା କହ ପିଲା। କାଣା ହେଲା? ମାମୁଁ ଗୋ, ମାମୁଁ ଗୋ, ମାମୁଁ କହିଦେଲି ମୋର ନାମ। ମାମୁଁ ଗୋ, ମାମୁଁ କହିଦେଲି ମୋର ନାମ। ପୁରାଣରେ ଯାହା ଅଛି ପ୍ରମାଣ, ପୁରାଣରେ ଯାହା ଅଛି ପ୍ରମାଣ, ମାମୁଁ ଗୋ, ମାମୁଁ ପଦ ଯୁଡ଼େ ପଞ୍ଚାନନ। ମାମୁଁ ଗୋ, ମାମୁଁ ପଦ ଯୁଡ଼େ ପଞ୍ଚାନନ। ଗାଁ ତ କହିଦେଲି ଗୋ ପିଲା। ହେଲେ ତମକୁ ଗୁଟେ କଥା ପଚରାମି।